ନେଇକି ଛାଡ଼ି ଦେ। ତୋ ଛାଡ଼ସି। ତ ଛାଡ଼ି ଦେ। ବେଲା ଥାନ ଦେବି ତା। ବେଲା ଗାଉତା ନି। ଛମେ ଧକାଏ କାଏଲା ଆଛେ ବଲ, ପୁସାଇ ବି ତା ବାଇଲେ ପାଛେ ତୋ ବେଟାଇ ବି ବଲତେ ରେ। ବାଇ, ବାଇ ବଲସି ଆଛେ ବାଟଲେ। ଏବାର ନାଇଁ ମା, ଏ ମା, ମତେ ମାରନ୍ତୁନି ମା, ମୋର କିଛି ଦୋଷ ନାହିଁ। ଓଇ, ମୁଇଁ ତୋର ମା। କେବେ ପାଇରେ ମା ବଲସି। ତ କାଏ ବଲ ବଲା, ଡୋକରି ବଲ ଦେ, ଡୋକରି ବଡ଼ାଇ ବଲ। ତୋର ଶାଢ଼ୀ ପଟି ସକଲା ନି ମା। ଓଏ ବଡ଼ାଇ ବଲ, ବଡ଼ାଇ ବଲ। ଅଡ଼କ ଦାଇ କେନ୍ ଯାଇରିସ୍ ରେ ବିଲି ତୋ ତ ନା? ନାଇଁ ମା। ଘର ପଟ ପଟା ହୋଇ ରେ। ମତେ ସେମିତି କୁହନି, ମୋର କିଛି ଭୁଲ ନାହିଁ। ତୋର ଭୁଲ ନୁହେଁ, ଖାଇ ଆଏ ଦୋଷ। ମୋର କିଛି ଦୋଷ ନାହିଁ ମା। 10 10 20 ହୋଇଲା ବେ। 10 10 20 ହୋଇଲା ବେ। ମକେ ଖେମା ଦିଅ, ଦୋଷ ହୋଇଲା ବଲସି। 10 10। ଏ ଲୁମଡ଼ି ଚୁନି ଡେଙ୍ଗ ମାଟି। ଓ, ଏତାର ମାଟି ଦୁଡ଼ୁକ ଲେଖା ଆଛେ, ତାର ଡେଙ୍ଗ ଆଛେ। ତମକେ ନତା ଆଏ ଆଉରି। ଓ, ଦଖନି, ଦଖନି। ଗୁଚକା ଆମର ମୁଲୁସର ପିଟ ପିଟି, ତ ଲାଜ ସରମ ନା ଲାଗତ କି ଲଗ ବସିକିରି ଦଖବା। ଆରେ ଭାରେ ଭୁଲି ମାର ଖାଇଲା, ଜାତି ଗୋତ୍ର ତୋର ନାଇଁ। ବାର ଭୁଲି ମାର ଖାଇଲା, ଜାତି ଗୋତ୍ର ତୋର ନାଇଁ। ଯାଚାଇ ଆସିଛୁ ଘୁଇଁତା ପାଇଁ, ଯାଚାଇ ଆସିଛୁ ଘୁଇଁତା ପାଇଁ। ତୋର ମୁହଁ ଖଣ୍ଡେ ଲାଜ ନାଇଲା, ମଗରଠୁ ବେଗି ପଲା। ତୋର ପିଠିରୁ ଖାଡ଼ି ବି କାଲାଲା, ମଗରଠୁ ବେଗି ପଲା। ତୋର ପିଠିରୁ ଖାଡ଼ି ବି କାଲାଲା, ମଗରଠୁ ବେଗି ପଲା। ତୋର ପିଠିରୁ ଖାଡ଼ି ବି କାଲାଲା, ମଗରଠୁ ବେଗି ପଲା। ନାଚାଇଲା, ନାଚାଇଲା, ଟେଗଲି ଦେସି ଆଛେ, ଦଖନି? ହେଁ? ନାଇଁ, ତମକେ ଆଇଲ ଚୁମା ଦେବି। ଓଇ, ଗୋଟେ ବାର ଦେଇ ଦେଲ କାଏ ହୋତା ବେ? ଅଡ଼କ ଦାଇ କେନ୍ ଯାଇରିସ୍ ରି? ଗନ୍ଦରୀ। ନାଇଁ, ସିଆନ ତମ ପନ୍ ଚାଲାକି ଆସଲାସ ହୋ। ବାଡ଼ା ଉଣ୍ଡା ଅମତି ରେ ତ। ଆଚୁ କିନ୍। ଚଲ, ଚଲ, ଝଗଡ଼ା ହେଇ ଦେବା। ବାରି ତେଙ୍ଗେ ତେଙ୍ଗେ ଡେଞ୍ଚ ମାରି ଦେବା। ହଁ, ତେଙ୍ଗେ ତେଙ୍ଗେ ମାରି ଦେବା। ପାରି ନା ହେବା। ଏ ଦେଖା, ତେଙ୍ଗେ ରାୟା ବି ତିଟା ତ ଆଏ। କେନ୍ତା ମଟକସି ଆଛେ? ଇଚି ଗୋଡ଼ ପିନ୍ଧଲା ଆଜ୍ ଶାଢ଼ୀ ପଟି। ଆୟ ମା ଖା ଗନ୍ଦରୀ କି ଦେଖା ତା ଲେଡ଼ି ଗୋଡ଼ଲେ ଅଡ଼ ଗୋଡ଼ତେ ନେସି ଯେ। ତୁଇ କାଏ କେ ଯେ ମାଟିର୍ ଉପରଲେ ପିନ୍ଧଲି? ଆଜ ତୁଇ ବଲ ଅଡ଼ ଗୋଡ଼ତିସ୍। ଲୋକେ ବାଟେ ପୁତାରେ ଅସନି, ଆଇ ତାର ବାଡ଼େ, ତାର ଇଆ ଲେଡ଼ି ଗୋଡ଼ଲେ। ଆରେ ଡେଙ୍ଗ ନାକି ଅଣ୍ଡା ଛଣ୍ଡିଲା, ଚାଣ୍ଡିଟା କି ତୁଇ ରାଣ୍ଡି। ଡେଙ୍ଗ ନାକି ଅଣ୍ଡା ଛଣ୍ଡିଲା, ଚାଣ୍ଡିଟା କି ତୁଇ ରାଣ୍ଡି। ମାଝି ମୂର୍ତ୍ତି ନାଇଁ ଝୁରଲା ମାଣ୍ଡି। ହଁ, ଏତାର ମାଣ୍ଡି ମନ ମୋରି ଆଛେ, ଲୁଦୁକ ଲୁଦୁକ କରତେ, ଝୁରଲା ମାଣ୍ଡି ବୋଲତେ ଆଛେ। ମାଝି ମୂର୍ତ୍ତି ନାଇଁ ଝୁରଲା ମାଣ୍ଡି। ତୋର ମୁହଁଟା ଉଷୁନା ହାଣ୍ଡିଲା। ହଁ, ଦେବି, ଆରେ ଦେବି ଏ ବେଲା ଦେବି ଦା। ତୋର ବାପା ଘରେ ଯିବୁ ସିଧାଲା, ଦେବି ଏ ବେଲା ତ ବିଦା। ତୋର ବାପା ଘରେ ଯିବୁ ସିଧାଲା, ଦେବି ଏ ବେଲା ତ ବିଦା। ହରେ। ତମର ଘର ବୋହୁ ମନ ପନ ଭୟଙ୍କର ନାଚେ ବେଶୀ, ନେ? ଆଛେ, ଆଛେ, ପାୱାର ଆଛେ। ପାୱାର ଆଛେ। ପାୱାର ଆଛେ ବୋଲି କରି ଏକା ତମକେ ହାରାଇଲା, ଓ କହିଲା। ହୟ, ହୟ। ନହେଲେ ଏନ୍ତି ତେନ୍ତି ବାଇଲେ ମକେ ନା ହାରାଇବାଟା। ହୟ, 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 ହୟ। ହଁ, ନାଇଁ, ନାଇଁ, ନାଇଁ। ଆରେ ଭୁଁସ ବୁଢ଼ା, ତୋକେ ଲାଜ ସରମ ନାଇଁ ଲାଗେ, ଲେଙ୍ଗରା ଉପରେ ଠେଙ୍ଗରା ଆନଲି ଆସେ, ବଡ଼ ବେଶା ଠାଙ୍ଗରା ଭୁଞ୍ଜା? ଏ ଦେଖ ରେ, ମୋର ଗୋଡ଼ କାଇଁ ଗୋଟକେ ଶୁନିସ୍ ନାଇଁ ତୁଇ? କାଇଁ ଗୋଟେ ବାକଟା, କଡ଼କ ଦାଲେ ଗୋଡ଼ଚି, ଗୋଡ଼ଚି, ଗୋଡ଼ଚି। ଏ ଦେଖ। କାଇ ଆଏ? ଖାଇବାଟା ଆଏ, କାଇ ଆଏ ବୋଲସି ଆଛେ। ଆଦିଆ ଖାଇବି ତା। ଆଏ ବଡ଼େ ବୁଲକେ ଯିବୁ ତା। ଏ ଦେଖ। ଏ ଟୋକିକେ ମୁଇଁ ଜାର ଭିତରେ ଜନ୍ତୁ ଶିକାର କରକେ ଯାଇରେଲି ଆଉରି ହୋଲିକେ କାଇଁଟା ନା ମିଲଲା। ଡଗରାଏ, ଡଗରାଏ। ସଞ୍ଜର ଦାଇ ଆମେ ଯାଉଁ ଆଜ୍ ରବିବାର ଦିନ ଏ ଡଙ୍ଗରି ତଲେ ଡୁଣ୍ଡି ବରଗଛେ। ଆତାନ ଛିକ ରପକେ ଯାଏତେ ରେଲି। ଆରେ କନ୍ତା ମାନେ ଆଲେ ଟୋକିକେ ମାରିକରି ପିଙ୍ଗି ଦେଇରଲାଏ। ତାକେ ମୁଇଁ ଝିଆଇଲି, ମୋର ଓଷ ପତର କରଲି, ଆଉରି ମୋର ଘରେ ଆନଲି ଆଛି। ଇ ଟୋକି ଆଏ? ହୟ, ମୋର ବଇନି କରି ଆନଲି ଆଛି, ବାଇଲେ କରି ନାଇଁ। ହେଁ, ଏଦା। ସାଲନି କରି ଆନଲି ଆଛି। ନାଇଁ, ନାଇଁ, ନାଇଁ। ଏଦା, মোক ବାଇ ବୋଲି କରି ରାଖୀ ବାନ୍ଧି ଦେଲା ଆଛେ, ରାଖୀ। ଏ ବୁବା, କାଇ ଆଖି ଆଇ ବାକଟା? ତୋର ପୁଟଲା ଆଖି ଆଏ। ରାଖୀ ବୋଲବି ଜି, ରାଖୀ। କାଇ ଆଖି, ଆଖି? ମରାଇଲେ। ଏ ଗଟରି ବାଟର ଭାବି ତି ଆଖି ଦୁଇଟା। ରାଖୀ ରେ ବୋକେ, ରାଖୀ। ତମକେ ଆଛେ? ମକେ ଆଛେ, ଏଦା ବଡେ ବଡେଟା। ହେଁ? ନାଇଁ, ଏ ତ ପିଟିଆଙ୍ଗା ଆଖି ବୋଲବାଇ ଯେ। ରାଖୀ ବାଇ ବଇନ ବାନ୍ଧବା ବିତି ରାଖୀ ରେ ବୋକେ, ରାଖୀ। ଏ ମା, ତମକେ ରବି ଖାଏ ତାକ, ମାରତା ଖାଏ ତାକ, ଦରି ଯାଏ ତାକ ଯେ। ତୋକେ ଯାଏ ତାକ ତାରା ଯୋଡ଼ିର ପାନି। ରାଖୀ। ଓ, ଆଖି। ଏବର ଜାନଲି। ଦଖଲାସ ଗା? ହେଁ? ଇ ମନୁଷ କେ ଖରୁଆ ଆସ୍ତା। ଓହୋ। ବାଇଲେ ଟୋନ୍ କେ ଦେସିଚ, ବାଇଲେ ନା ଖରତ କି ଟୋନ୍। ରାଖୀ ବାନ୍ଧଦେଲା। ଆଜ ଦିଦି ଦଖସିଚ ବେ, ଲାଜ ନା ଲାଗ ତମକେ? ଓଏ, ନା ଲାଗୁ ଏ ଲାଜ କେ, ମୁଇଁ ଘରେ ସଙ୍ଗାଇ କରି ଆଇଲି ଅଛି। ଏତି କଲକ ଲାଗୁ ଏ। ହେଁ? ଯାଇ ତ, କାଇଟା କତକ ଦିନ ଲେ ଖାଇଲା ଆଜ କି ନାଇଁ ଆଲେ, ବାଇଲେ ଟୋକି। ହେଁ, ତାର ହାଲ ଚାଲ କେ ତୁଇ ପୁଛି ଦେଖ। ହେଁ, ପାଛେ ଘରେ ଯିବୁ ଆର ଖାଇବୁ। ଏ ବାକଟା, ଓଏ। ରାଜା କେ ରାନୀ ପରା ଦେଖବା। ଓଏ, ପୁଛି ଦେଖ କାଇ, ମୋରଟା ତ ତୋକେ ବିଶ୍ୱାସ ନାଇଁ, ପୁଛି ଦେଖ। ଏ ମା, କେ ଖାଇଲାସ କି ନାଇଁ, ନାମ ସୁଖି ଗଲାସ। ଦେଖଲା। ଝଗଡ଼ା ଉପରେ ଝଗଡ଼ା କରବି, ନା ଜାନ ରିଙ୍ଗା। ଦେଖଲା, ଓ, ଦେଖଲା। ଆଏ ଏମତି ଝଗଡ଼ା ଲାଗକେ ବୋଲେ। ହେଁ? ଓଏ, ବାକଟା। ଆଏ, କାଏ ପଏଲେ ଜଡ଼ା ଦଡ଼ ଝାଡ଼ଲି, ସେ ବର ପୁସାଇ ବି ଆସ ବର ବଇ ନାଇଁ ବଲବାକ ନେ। ମୋର ସାନଲି ଆଏ ବଲବାକ ଦେଲା ଉପରେ ଦେ ଦେ ରହି। ଦେଖଲା ବାଇଲେ ମନର ଗତ କେ। ଏ ଦେ, ଏ ନନି। ଏ ତମର ଦାଦା କେ ଭାଇ ବଲବାସ? ତମର ଦାଦା କେ ଭାଇ ବଲବାସ, ଏ? ଆଜି ତାହେଲେ ମକେ ବୋଉ ବଲବାସ। ହେଁ? ବୋଲ ଦେଖା ମକେ ବୋଉ। ଭାଉଜ। ଏ ମା, ଦେଖଲାସ ବାକଟା। କାଏ ବଲଲା? ବାଉଜ ବଲସିଚ ମକେ। କାଉଚ ବଲସି ଆଛେ? ତମର ମୁଣ୍ଡି ବଲସି, ତମର ମୁଣ୍ଡି ମୁସରାଡା। ବାଲୁ ସାଇ ବସାଇଲା ଯା କାଏ କେ? ଏଁ, କାଏ ବଲଲା? ବୋଉ ବଲଲା ଆର କାଏ ବଲସି ତା? କାଏ ବଲଲିସ ନନି, କାଏ ବଲଲିସ? ଆଲେ, ଭାଉଜ। ଓ। ଏ ମା, ଇ ନନି ମୋର ପାଠ ପଢଲା, କାଏ ନିକେ ଲିଖା ପଢା ଲୋକ ଆଏ। ଏ, ଦେଖାନି ଓଡ଼ିଆ ତାନେ ମକେ ଭାଉଜ ବଲବା। ହୟ, ହୟ। ବୋଉ ବଲବାର ଆଏ ଗା। ବୋଉ ବଲବାର ଆଏ ଗା। ମୁଇଁ ନା ସମଝୁଆ। ମୁଇଁ ନା ସମଝୁଆ, ବଇରି ମା ଆଉରି ମୁଇଁ। ହୟ, ହୟ। ତମର ଦାଦା ମାରଲା ଦିନ ଦିକ ସୁନ କେ ନା ହୁଏ। ନାଇଁ, ଏଦା ତୁଇ ନସାଇଲିସ ରେ ନନି, ଇଟା ବାଉଜ ନାଇଁ, ବୋଉ ନାଇଁ, ଏକେ କାଏ ବଲବାର, ଆଇ, ଆଇ ବଲବାର, ଡୋକରି ଆଇ। ତମକେ ଆଜା ବଲତା ଯେ। ହୟ, ମକେ ବଲ, କାଇଁଚି ବଲ। ତୋକେ ଏକେ ଆଇ ବଲ, ଆଇ ବଲ। ଆସା ଆମର ଘର ଯିବା ସେ। ହଁ। ଯୋ ବାକଟା ଆମର ଘର ନେବୁ, ଆଜି ତାହେଲେ ଆମର ଘର ରବା ସେ। ହଁ, ଆଲ ଯୋ, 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 କାଇଁ, କାଇଁ, ଆଜା। ଯୋ ରାନ୍ଧି ଦେବି, ଖାଇବା ସେ।